အခုဟာစနေဟိုတနင်းကိုတော့ပြောမစို့ဝတ်တလားတလားလုံးနားရမရှိဘူးစဉ်းစားတာကွာအခုကမိမရတာတုံးတာတခါမှမိမနဲ့ကိုအေးရအေးရစီဘူးဟေးရောက်မအေးတော့မယ်ဒါလည်းအေးတော့နေမိမအေးအင်တာနက်ကိုအေးအာရှင်းဘာဖြစ်နေရလဲမလမ်းထဲကိုရှောက်အောင်မလေးအဲ့ဒီမင်းဘယ်လိုလုပ်မလဲပြောမင်းများလျှောက်ရယ်ငါညာတိုင်းစဉ်းရတယ်မင်းကမနဲ့သွားတယ်မသိလို့မေးရတော့နင်းနဲ့ကနေရံများဖြစ်တာလားโอ้ลงก็ลงมาเอ้ก็มาเลยกูก็ไม่รู้ทุรงเดี๋ยวเดี๋ยวเออก็แล้วแต่มันดิฮะงาน้ารู้ไม่เอาล่ะดิอ๋อชินอ่ะแต่ตะเซโอน้าจินเนี่ยแหละตัวอ่ะแล้วอ๋อตะเซน้าจินเนี่ยตัวไอ้หนองจ๋า3ล่ะเฮ้3ล่ะลงก็แล้วตีแม่มันน้าอ่ะบ่าวชินได้ด่าอยู่เยอะๆดิเนาะพี่ก็ไปๆกูก็ไม่กินแล้วแหละเจ๊เดี๋ยวไปมาแหละตัวไม่หาตองๆๆลูกညာညာဘိုင်းညာဘိုင်းကမစင်းနေတော့လို့ဩဘုတ်လိုက်ရဲ့လောက်ပဲဒရော့ကိုကြားနေတယ်ကျွန်တော်ဒါလေးလုံနေတာသိလို့ဟုတ်ကွာမင်းစင်းသားอยู่ကွာငါမင်းကอยู่က3လကွာဟုတ်3လလုံးကွာအလုပ်သွင်းပြတာလဲညာခိုင်းဟုတ်အဲ့တော့စနေတနင်္ဂနွေစနေနေ့ကိုထားပါကွာတနင်္ဂနွေနေ့ကတော့နားရင်ငါမပြောဘူးဟုတ်အခုဟာစနေဟောတနင်္ဂနွေတော့ပြောမစို့ကွာတလားတလားလုံးနားရမရှိဘူးစဉ်းစားတာကွာအခုကမိမရတာ3လတခါမှမိမနဲ့ကိုအေးအေးရတယ်ဟုတ်အဲ့ဒါတော့ဟုတ်တယ်နော်ကိုကျင်းစာဆရာလေအဲ့ဒါကိုကျင်းစာဆရာဟုတ်ကောညာကမစင်းညင်တော့ဘူးမစင်းလို့လည်းမရအောင်အဲ့ရောက်ကမရောရောက်ကတိရောရောက်ဟာကွာကိုရီးယားရှာကျွေးနေရတာဆိုတို့ကအလုံးမရှိဘူးအေးပေါ့ဟုတ်ဟောကွာခဏတော့ကြည့်မိတော့ပါကွာနောက်တော့လည်းဆင်ပြေသွားမှာဟုတ်ညာကြသည်မညာညာကြသည်မညာကုသိုလ်အမြအမြအမြတို့တော်မူကြပါလုံးလုံးသာဓုသာဓုဟုတ်ပြီ။နေနေပါအိတ်လေးလိုနိုးလိုက်ပါလေ။အိတ်ရှေ့လာထွက်အိတ်။ဟောတောင်းလိုက်။ဟောအောင်လိုက်။အင်း။အာထားတော့ကွာမင်းဥစ္စာနေပင်ထိုးနေပြီ။ဟောဒီလိုကြီးပဲမင်းတက်တလောအဲ့လိုကြီးပဲမိကပ်ပြီးအိတ်နေမှာလားကွာ။ပြရလိုက်ပြ။ကိုသားသမီးအိတ်နေတော့ပြီးတော့လိုက်လိုက်နိုးတယ်။ဟောလိုက်မနိုးလို့ရမလားကွာ။နေတဲ့ပြောနေမဲလူကလေးပါလုံးဦးလေကွာ။လုံးကလုံးမယ်လေပြေတားလည်းအလုံးရှောင်းတယ်ပြေလည်းသိတာဘာလုံးမမှမနေရသေးတာပြေကလုံးကရှောင်းုံနဲ့ပါဇက်ကရှောင်းုံနဲ့မရဘူးလူမိုတိုင်းသွားမှရမှာပေါ့အမေတကယ်ကြီးအပေါင်းသိရှိတယ်တကယ်ကြီးအပေါင်းသိတယ်လုံးပြီးပါလေစပ်ပြီးလုံးမှာအပေါင်းသိရရှိတယ်ဒါလိုပဲလုံးမရှိတဲ့လူတွေကြီးပဲဟာအမေညီမလည်းမေတ္တာအောင်နေပါဟမ်ဘာဖြစ်လို့တော့ဘာမပြရမှာလဲကွာမေရောနေရောညာရောအလုံးတွေလုံးနေကြဟောကို့မိမနှစ်ပါးအသက်ကြီးနဲ့မိမနှစ်ပါးတယ်မဟုတ်ဘူးအကိုလုံးတဲ့လူကတင်ရွေ့လာမယ်တဲ့你阿哥忙呢，你哇！妈咪，我问你妈么了？电锯了他，你把阿哥电锯了他，都嘛谁都拍你的哦？谁都拍的，我小拍的，爸妈没表白，那嘛弄不起的。不是干嘛表白呢？谁黑啊？谁的了？没不露露么嘞？哎，表么你话呢？哥阿伟耶，阿达的嘞，几年的？都把嘞眉毛压落嘛，露露着嘛。ဟိုကူသားစုပြောပြီလို့ရတယ်။အော်ပြောရမှာပေါ့ဟဲ့နင်တို့တွေကဖုန်းမှာမဟုတ်။အော်သမီးလုတ်သွားရမှာလေဒီမှာ။မင်းနဲ့အစီအစဉ်ပဲရှောက်မှာကြော်နေ။အင်းအဲ့ဒါလုတ်သွားတော့မနေဘူး။ကိုတို့လာလာသမီးလေးလာကြည့်လာလား။အော်အေးပါအေးပါအေးပါ။သူ့သမီးလေးချစ်လို့ပြီးလဲ။အေးအေးသွားရမှာနော်။ဟေးဘိုးတို့သမီးချန်သားတည့်ရမှာ။အာသိရတယ်။ဟောရစားရတယ်အဲ့ဒီမဲ့တိတ်မိလို့ခင်ရတော့ကွာလုံးဝမဟုတ်ဘူးကွာနှုတ်ကပြန်ရှားတာတွေ့တာမဟုတ်ဘူးတွေ့တော့တော့တော့တရားသူသွားပြီရဲ့ဟေးနည်းနည်းကြမှာစုံမယ်လေးတစ်ပတ်ဆိုင်ပါအဲ့ဒါစောစောလေးတော့ကွာလည်းပြေးလေးတော့အေးလာခဲ့မလာခဲ့ဩညာကြပြန်လာမိလားပြန်လာတော့ဘယ်ဖက်နိုင်သူ6နိုင်ခွဲပြီးလားအော်ဖယ်ဒီက9နိုင်မှမလားတော့ကွာစကားလေးပါလေးပြောအာရှင်းဘာဖြစ်နေရလဲမလမ်းထဲကိုရှောက်အောင်မလေးအဲ့ဒီမင်းဘယ်လိုလုပ်မလဲပြောမင်းများလျှောက်ရယ်ငါညာတိုင်းဖြစ်ရတယ်မင်းကမနဲ့သွားတယ်မသိလို့မေးရတော့နင်းနဲ့ကနေရံများဖြစ်တာလားအော်အလုံးလုံးနေရလေအလုံးမလုံးနဲ့ခင်ဗျားစားလို့ရမလား
ยอช่วยอยู่ยูอยู่ของอะไรอย่างมันแล้วท่านเชื่อหนึ่งมีรายยืดตัวหาเงินตอนนี้วันนี้ก็เตรียมหาดีแล้วก็ไอ้น้องยาเราไปต้องลาชีวิตข้ามาเลยดูมาเยอะเลยอ๋อเราทำดูยูอยู่ของมาตีอู้ว้าท้าวท้าวดูเก่งขนาดไหนว้าได้หมดแล้วไม่ช่วยไอ้เจ้าไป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 เนี่ยแม่ไอ้เนี่ยตะเนงเอาไอ้เอ้ๆๆๆคาลานกาตีโลเหมือนซ่าล่ะอ๋อเนี่ยไอ้อัตบ่าถั่วอ๋อไอ้บิโลกว่าไอ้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 ไอ
ตั้งไหนกว่าอะกูว่าทําไมกูว่าเลยกูว่าตั้งไหนกูโดนชิดีอะเอ้ยอะกูว่าซอยได้โจชะตัวล่ะปริณายะเนี่ยชะตัวเลยพี่ตะดิขอเล่าได้อะเลยกูว่าเออแล้วๆๆๆนี่นึกแกดิโอ้อ้าวมาเลยไม่ใช่หูเนี่ยพี่อะดูว่าสะกะไหนกว่าชะมาอูสะกะไหนกว่าซอชะตัวเลยเนี่ย
ngajau deh, ini apa?